Ladakh Through Ages ཡུ་ཊུབ་ཆེ་ནལ་གཟིགས་ས་མཛད་མཁན་ས་ན་མཛད་མཁན་ནི་སྐྱ་སེར་ཕོ་མོ་ལྷན་རྒྱས་ལ་ཇུ་ལེ་བཀྲ་ཤིས་བདེ་ལེགས། ཡེ་སང་སྔན་མ་སྔན་ཐུང་ཆུང་ངུན་ཅིག་ཧེ་མི་ཤུག་པ་ཅན་ནི་བྲག་རི་ཀ་ཡེ་ཞང་སྤྱན་སྔན་ལ་ཕུལ་ཡོད། དེའོ་གཟིགས་སེ་ས་ནས་དེ་ནས་མ་མང་པོའི་ཐུགས་སང་ཐད་དེ་འདུག། དེ་ནས་ཡང་ཡིན་ན་མུ་མཐུད་དེ་ད་རུང་བྲག་ཅིག་ཁ་ཅིག་ས་ལང་ཟེར་མཁན་སྤ་སྤེ་སལ་མཁན་ནང་མང་པོ་སྐྱོད། དེ་ནས་མང་པོ་ཐུགས་ཐད་དེ་དག་སྐྱོད་པ་ས་ན་དེ་ནས་ད་དེ་རིང་ང་ཨི་ཀ་ཙ་ཡིག་ཡང་དལ་པ་དེ་རིང་ཆུ་ཊི་སྐྱོད་པ། དེ་ནས་ཡང་ང་ཏང་དེ་རིང་བྲག་ཅིག་ཅིག་ཅིག་ཕུལ་ན་བསམ་མཁན་ཅིག་ང་ཡོངས། ད་ཨི་བྲག་པོའང་ཨིན་རུང་ང་ཏང་མང་ཚ་ཅིག་ཁེ་ན་ང་ཏང་ང་དང་ཞུ་མཁན་ཙོགས་ལ་ཨི་ཞལ་ལྟ་བདེ་མོ་ངུན་མ་ན་ང་ཏང་ང་ཏི་མེས་པོ་ངུན་མེ་མེ་ལེ་ངུན་ཨ་བི་ལེ་ངུན་ཨི་མོལ་མཁན་ནི་ཞལ་ལྟ་ཨིན་ནོག། གང་ངུན་ཁེ་ན་ང་དང་ཞུ་ཙོགས་ལ་ཁེ་ན་ཡང་མ་མི་མང་པོའི་ཀ་ཁེ་ན་རྒྱུས་མ་ན་ཡོང་བ་མ་ནོག་ཧ་ལ། ཡ་གང་ངུན་ནི་ནང་ན་ཨི་ཟུག་ཞལ་ལྟ་བདེ་མོ་སལ་མཁན་ནི་མི་རེ་སྐྱོད། དེ་ངུན་ནི་ཁུ་རི་ཚ་བོ་ཚ་མོ་རེ་ཟུག་རེ་ཐུག་གི་ཡོད་དེ་ཡང་ཀ་ད་ཤ་དེ་ཡོད། སྤེལ་ན་སྤེལ། ཡ་དེ་མིན་ན་རྒྱ་ན་ཡུལ་མི་ཁ་ཅིག་དེ་ཙང་དེ་དུས་སི་ཁ་ཅིག་ག་ཚོར་མཁན་རེ་ཟུག་རེ་ཡ་ཁེ་ན་ཐུག་གི་པོ་རེ་ནང་རྟགས་ཟ་དེ་དེའོ་ཨི་ཏུ་ཅོས་སེ་འདུག་སེ་ཡང་དར་ཁྱབ་ཅོས་སེ་སྤེལ་ན་ལུ་ཤ་ནོག། དེ་མིན་ན་མི་རེ་རེ་ན་མཉམ་པོ་དེ་ནས་མི་རབས་རེ་རེ་ན་མཉམ་པོ་ཁེ་ན་ཨི་ཙོགས་སི་ཞལ་ལྟ་བདེ་མོ་ངུན་རྗེས་ཆ་ན་མེད་མཁན་ཆ་ན་དེའོ་ཁེ་ན་ང་ཏང་ཡང་ཕི་ཡ་མ་ལྷོ་ཕམ་ཨིན་ནོག་མ་ཕངས་པ་ཨིན་ནོག་བསམ་ན་ང་ཡོད་པ་ས་ན་ངས་ཨི་ཁེ་ན་ཨ་ཟུག་ཅོ་ཅ་སི་དམིགས་རིམ་པོ་ཁོ་རང་འོ་དེ་ཟུག་ཞལ་ལྟ་བདེ་མོ་མོལ་མཁན་བྲག་འཚལ་མཁན་ང་ཏི་སྔན་མེ་ཨ་བི་ལེ་ངུན་མེ་མེ་ལེ་ངུན་གང་ངུན་ཁེ་ན་དག་ས་བཞུགས་ས་མེད་ང་ཏང་ན་མཉམ་པོ་ཡ་མ་སྐུ་ན་སྐྱོད་ཡོད། ཁོང་ཨི་ཞལ་ལྟ་བདེ་མོ་ངུན་ང་ཏང་ཉམས་མ་བཅུག་ག། དེ་ནས་ཡོང་ཤ་ཤ་ནི་ཚ་བོ་ཚ་མོ་ཕྲུ་གུ་དེ་ནས་ང་ཏི་མི་རབས་ན་མི་རབས་བསགས་པ་ལུ་ཤ་ཅོ་ན། དེ་ནས་དེའོ་ཁེ་ན་ཁོང་ཁོང་ཚ་ནི་ཀ་ཕྱག་འབུལ། ཁོང་ངི་གསུང་མོལ་མཁན་ནི་དེ་ཞལ་ལྟ་བདེ་མོ་ང་ཏང་ཁེ་ན་མ་ཉམས་ས་གོང་འཕེལ་ལ་བཏང་ཆ་སེ་ངའི་དམིགས་རིམ་ཨིན། དེ་ན་ཕི་ཡ་ཅོ་གཅིག། གཉིས་པ་ཁེ་ན་ཨི་ཙོགས་སི་ཨ་ཟུག་ངུན་ཡ་ང་ཏང་ཁོང་ངི་སྤེ་ར་ང་ཏང་དག་ས་ཤ་ད་ཅིག། དེ་ནི་དང་དེ་ནི་ང་ཏང་ཁེ་ན་ན་ཆུང་ཁྱོག་ཐོང་ཚ་བོ་ཚ་མོ་ནོ་ནོ་ནོ་མོ་ངུན་གང་ངུན་ཁེ་ན་ང་ཏང་ཨ་བ་ལེ་ངུན་ཨ་བན་ལེ་ངུན་ཨ་བི་ལེ་མེ་མེ་ལེ་ངུན་ན་མཉམ་པོ་མ་མང་པོ་བཞུགས་ལོང་མ་ཡོང་ང་ཕི་ལོག་ག་སི་ལ་སྐྱོད། དེ་ནས་ལ་དྭགས་སི་སྤེ་ར་མ་དེ་ཙམ་ཞིག་གི་སྦྱང་ཆ་ཧ་གོ་ཆ་མོལ་ཆ་སི་སྐབས་མ་ཐོབ་པ་སང་ན་མ་ན་སྤེ་ར་མང་པོ་ཁེ་ན་ང་ཏང་དང་དེ་རིང་ཕྲུ་གུ་ལ་ཧ་གོ་ཐིག་མི་འདུག་སྔན་མེ། དེ་ནས་ང་ཏང་ད་རི་མཁས་པ་ངུན་ནི་མོལ་ཆ་མེད་ན་ཚིག་རྙིང་མོལ་ལེ། མ་སྤེ་ར་ཁ་ཅིག་ཚིག་རྙིང་ཙོགས་ལ་གྱུར་སོང་སེ་ཐིག་འདུག། ཧ་ལང་གི་རང་བཞིན་ནི་ལྟ་སེ་ཁྱོང་ན་ཁེ་ན་ཚིག་རྙིང་མེ་རོག་ད་རུང་ང་ཏང་སྒམ་ཡུལ་ངུན་ལ་ད་རུང་ཁེ་ན་ཚིག་ངུན་མ་མང་པོ་གོ་ལ་ནོག་མོལ་ལ་ནོག། ཡ་ཁེ་ན་ཨིན་ནང་ད་ཡང་དུས་ན་མཉམ་པོ་ཁེ་ན་མ་ན་སྤེ་ར་མང་པོ་སྤེ་ར་དང་ང་སི་མེ་མེ་ང་ཏང་ཕྱུག་པོའི་མེ་མེ་ལེ་བཀྲ་ཤིས་དཔལ་འབྱོར་ཞུ་ནོག། ང་དེ་རིང་མཚན་པོ་ཡིད་ཡོང་མེ་མེ་བཀྲ་ཤིས་དཔལ་འབྱོར་རི་བྲག་པོ་ང་དང་ངེ་ཡ་ཕུལ་པིན། དེ་ན་སྤེ་ར་མ་མང་པོ་ང་ཏི་ན་ཆུང་ཁྱོག་ཐོང་ལ་མ་ན་ཅི་ཟེར་རེ་ནས་ཐུགས་ལ་རོང་ཤ་རེ་ནོག། དཔེར་ན་ང་མཛོ་མོ་ལ་སྣ་ཁུག་བཏགས་སེ་ཡག་དེ་ནས་སྣ་ལོ་བསྡམས་སེ་དེ་ནས་ཀར་གིལ་ན་འགྲུལ་བཅུག་སེ་ཁྱོངས་པ་ཁོང་ལ་མ་ཁེ་ན་འབྲུམ་སེ། འབྲུམ་སྐྱག་ཟེར་མཁན་ངུན་ཟེར་ར་ཙོགས་དེ་ཙོགས་ངུན་ད་མ་ན་མ་ན་རྟ་འཕྲོད་ཆ་ས་མ་དཀགས་པོ་འཁྲིད་འདུག་བ་ལེ། དང་དེ་སྐྱོད་པ་སང་ན་ཨི་ཙོགས་ཟེར་སྔན་མེ་སྤེ་ར་རེ་མོལ་ལིན་བཞུགས་ན་དེ་བོ་ལ་ཉན་ན་དེ་ནས་ང་ཏི་ལ་དྭགས་སི་ཁོ་རང་སྔན་མེ་ང་ཏང་སྒྲ་ཚང་མ་ཁེ་ན་དོ་ལང་ཉམས་ཆག་མ་ཆ་ཡར་རྒྱས་གོང་འཕེལ་ལ་ཡོང་ཆ་སི་ཡང་ཨིན་ན་སྐབས་འདུག་ཐབས་འདུག་བསམ་མཁན་ཅིག་ཙོགས་ཤིག་ང་བསམ་མ་རག་དེ་ཕི་ཡ་ཞུ་ཅུ། དེ་ནས་ད་དེ་རིང་ང་ཕྱུག་པོའི་མེ་མེ་ལེ་ང་ཏང་བཀྲ་ཤིས་དཔལ་འབྱོར་སྐུ་མདུན་ཁོང་ཡང་ང་ཏར་ཅིག་ཅིག་ཞུན། ད་ལྟ་ང་ཏང་མཛོ་མཛོ་མོ་བཙོང་ཆ་སི་ཀ་ན་ང་ཏང་འགོ་འཛུགས་བཅོས་པིན། དེ་རིང་ཡང་དེ་ན་ང་ཏང་མུ་མཐུད་དེ་མཛོ་མཛོ་མོ་བཙོང་ཅས་ཉོ་ཅས་སི་ཨ་ཟུག་གི་ཀ་ཡང་ཅིག་ཅིག་ཞུན་ང་ཚོར་མཁན་ཅིག། དེ་ནས་ང་ཏང་དེ་ཙ་ན་ཧེ་མི་ཤུག་པ་ཅན་ལ་ཉེ་ན་ལེ། ཁ་ཙ་ཀོམ་པོ་ཡོངས་པའི་ན་ག་རེ་ཕྱུགས་ནད། ཕྱུགས་ནད་ཟེར་ན་ང་ཏང་ཏུ་རེ་ནད་ཟེར་འདུག་པ། ཅིག་དེ་ཟུག་ཞིག་ཡོངས་པའི་ན་ཅིན་མ་ན་སྐབས་ཤིག་ཡ་ཁེན་ན་ཏུ་མཛོ་མང་པོ་ཏུ་རོ་མང་པོ་གི་བ་ལང་ཡི་རིགས་མང་པོ་གི་ནོག་སན་ཆ་ཀ་ནི་སྤེ་ར་རག། དེ་ནས་ཡུལ་ལ་མཛོ་མ་ན་དཀོན་མོ་ཙོགས་ཤིག་མ་ནས་ལུས་མ་ལུས་པ་སང་ན། དེ་འདྲ་ས་ན་དག་ས་ཙོགས་ད་ཊེག་ཊར་ནང་དེ་ཟུག་བཏང་ཅས་སི་ང་ཏང་ལུགས་ལོབས་མ་ན་མེད་ད་ལོ། དེ་ནས་རྨོ་ལོག་འཕྲུལ་གསུམ་ཟེར་རེ། ང་ཏང་ཞིང་རྨོ་ཅས་ཡིན་འགྲོ། ཞིང་སློག་ཅས་ཡིན་འགྲོ། སྤིད་ལ་ཁེན་ན་ང་ཏང་ཞིང་ཡི་ཀ་ན་མི་ཚང་མ་འགྲུལ་ཡིན་སྐྱོད་པ་སང་ན་ཞིང་ལམ་ག་ར་ན་ལམ་ཆད་ཞིང་ཡི་ཀ་ན་དེ་ལམ་པོ་ཁེན་ན་མི་འགྲུལ་ལེ་འགྲུལ་ལེ་ཅག་ཅག་ཧྲན་ཏེ་ཆ་ནོག་པ་ལེ། དེ་བོ་ལ་ཁྲོལ་བཏང་ཅས་ཁྲོལ་སྦོལ་མོ་ཅོས་སེ་དེ་ནས་ཆུ་ཐིམ་ཅས་དེ་བོ་ལ་རྨོ་ལོག་འཕྲུལ་གསུམ་པོ། རྨོ་ཅས་སློག་ཅས་ཁྲོལ་བཏང་ཅས། འི་གསུམ་ཀ་ཁེན་ན་མཛོའི་ཀ་ས་ལ་ནོག་ཧ་ལ། ཡོད་པ་སང་མཛོ་མ་ན་མེད་ཁ་མེད་ཁག་ཅན་ནི་ནོག་མ་ན། གྲོང་ན་མཛོ་རེ་རེ་ཡོད་ཅས་མ་ཁག་ཅན་ཡོད་པ། དེ་ནས་འི་མེ་མེ་བཀྲ་ཤིས་དཔལ་འབྱོར་ལས་ནང་ཡང་ཁོང་ཡང་མཛའ་བོ་རེ་ཙོགས་ཏེ་ཡང་ཁ་ཆེ་གྲབས་ཟ་སྐྱག་གོ་ད་མ་ན། མཛོ་མ་ན་དཀོན་མེད་སོང་སོག་ཡུལ་ལ། ང་ཏང་མཛོ་རྩ་ལ་ཁྱོང་བ་ཆ་རྒྱལ་མ་ན། སྤིད་ལྷེབ་ལྷེབ་བ་མ་ན། ཨེ་ནི་མ་ན་ནང་མོ་སྤིད་ལ་མོ་ལ་མ་ན་དཀགས་པོ་ཆག་མ་ན་མཛོ་དཀོན་མོ་འདུག་ཡུལ་ལ་མ་ན། ཟེར་རེ་གྲབས་ཞུས་པ་སང་ན་རྒྱལ་ལ་བ་མ་ན་ཨ་བ་རང་མ་ན་མཛོ་ལ་ས་ཆ་ལ་ཁ་སྤང་ཡིན་ནོག་ཁྱེད་རང་ཡིན་ནོག། མ་ན་ང་ཏང་འདི་ཀ་འདི་སྒོ་བ་ཁྱོང་མཁན་པོ་མ་ན་རེས་ན་ཇག་པེག་ཐོབ་སེ་ནོག། རེས་ན་ཇག་པེག་ཐོབ་ཐིག་མི་འདུག། ལམ་མ་ན་སྡེ་བིན་ཁྱོང་མཁན་འདི་ཟུག་ཆ་ག་ཆོ་ཡི་ཁྱོང་སེ་མ་ན། ང་ཏང་མ་ན་ཨ་ན་ཁོ་རང་སུ་རུ་དཀར་སེ་ཁུར་ཡིན་ན་མ་ན། ང་ཏང་མཛོ་ཉོ་བ་སྐྱོད་དར་རྒྱལ་ཟེར་པ་ཁོང་གཉིས་གསུམ་ཅིག་གྲབས་ཟ་དེ་ན། དེ་ནས་ཀར་གིལ་ལ་སྐྱོད་ཀྱག་ཡ་ལེ། སུ་རུ་དཀར་སེ་མཛོ་ཉོ་བ་སྐྱོད་ཀྱག་ད། ཡོད་པ་ད་སུ་རུ་དཀར་སེ་མཛོ་ང་དང་ཉེ་རང་ང་ཏང་ཡུལ་ཁམས་ཙོགས་ལ་ཁེན་ན་དེ་ནས་སུ་རུ་དཀར་སེ་མཛོ་མ་ང་ཅན་ཐན་ཅི་ཟེར་ན་སྒོ་བཟང་པོ། དེ་ནས་ཁོང་ཁེན་ན་རྩྭ་ཆུ་འཛོམས་མོ་ཡོད་ཀྱག་ལ། རྩྭ་ཡང་རྩྭ་མ་རྒྱལ་ལ་ཡོད་པ་སང་ན། དེ་ནས་བ་ལང་ཡང་ཨ་མ་འོ་མ་རྒྱལ་ལ་ཡོང་པ། ཨ་མ་རྒྱལ་ལ་ཡོང་ད་བེ་ཙོང་ནང་འོ་མ་རྒྱལ་ལ་ཐོབ་པ། དེ་ནས་སྒོ་བཟང་པོ་ནང་མཛོ་ཤེད་ཅན་ནང་ཚུགས་ཤན་ནང་མ་རྒྱལ་ལ་ཡོད་པ་སང་ན་སུ་རུ་དཀར་སེ་མཛོ་བ་ཁེན་ན་མ་ན་མེད་ཁ་མེད། སུ་རུ་དཀར་སེ་ཡིན་ན་ཟེར་ཁྲི་ཡ་ཁྲི་དང་སན་མེད་མཛོ་ངུན་ཡོད་ཙ་ན། མ་ནང་ཁེན་ན་ང་ཏང་དག་སེ་ཆང་ལུང་ངུན་སྒོ་ལུང་ངུན་དེ་བག་སྟོན་ནི་ལུང་ངུན་ཡིན་ན་དེ་ང་ཏོག་ག་དྲན་ཙ་ན། མཚོ་མོ་མ་ཕམ་ན་ཁེན་ན་ཆུ་བཞི་བིང་དེ་ཆུ་བཞི་ཀ་ཁེན་ན་ག་རུ་རྒྱུག་གད་ག་ན་རྒྱུག་ན་དེ་བོ་ལ་ཅི་ཁྱད་ཆོས་ཡོད་ཟེར་ཁན་ནི་དྲི་བ་ཡོང་འདུག་པ་ལ། དེ་ནས་དེ་ན་ཁེན་ན་ཆུ་གཅིག་གཅིག་ཁེན་ན་གྲོ་ཤོད་གཞུང་ན་རྒྱུག། སྨན་ཚར་མའི་བང་མཛོད་དེ་ན་འབྱུང་། ཆུ་གཅིག་གཅིག་ང་ཏང་ཁེན་ན་ཟངས་དཀར་གཞུང་ན་རྒྱུག། རྟ་བཟང་པོའི་བང་རྟ་མཆོག་ཁ་བབས་སི་ཆུ་ཁེན་ན་ཟངས་དཀར་ན་རྒྱུག་གད་ཟེར་ཡོང་འདུག་པ། ད་ཡིན་ན་མིན། རྨ་བྱ་ཁ་བབས་སི་ཆུ་ཁེན་ན་དེ་ནས་གྲོ་ཤོད་གཞུང་ན་རྒྱུག་ཟེར། དེ་རུ་སྨན་ཚར་མོ་བུ་མོ་ཚང་མར་བདེ་མོ་ཡོང་བས་ཟེར། དེ་ནས་རྟ་མཆོག་ཁ་བབས་སི་ཆུ་ཟངས་དཀར་ན་རྒྱུག་པ་རྟ་བཟང་པོ། དེ་ནས་གླང་ཆེན་ཁ་བབས་སི་ཆུ་ཁེན་ན་འོ་དེ་ཨ་ན་བབས་སེ་ང་ཏང་སུ་རུ་དཀར་སེ་ངོ་ན་མཛོ་བཟང་པོའི་བང་མཛོད་དེ་ན་འབྱུང་། དེ་ན་ཙོགས་ལ་སེང་གེ་ཁ་བབས་སི་ཆུ་ལ་དྭགས་སི་གཞུང་ན་རྒྱུག། སྟག་དཔའ་བོའི་བང་མཛོད་དེ་ན་འབྱུང་ཟེར་དེ་འོ་དེ་ཙོགས་ལ་ཡོང་འདུག་པ། ད་སྔན་མེ་ཨ་ལ་སྐྱོད་པ་སང་ད་ཡང་ང་ལེའུ་བཤད་ནོར་རེ་སོང་མ་ན་ཁྱ་རེ་ཆེ་ནག་སོ་རི། དེ་ནས་སོང་པ་མཛོ་ཉོ་བ་སྐྱོད་ཀྱག་ཅིན་ན་ཁོང་ཚང་ཀ་སྐྱོད་པ་སང་ད་མཛོ་རྩ་ལེན་རྩ་ལེན་སུ་རུ་དཀར་སེ་ཡ་སླེབས། དེ་རིང་ཡང་མཛོ་ལྟ་སོང་། ཨ་ན་འདུག་ཨ་ན་སོང་མཁན་ཡོད། དེ་ན་སོང་མཁན་ཡོད། ཁོ་བ་མང་པོ་ཡོད། ཨ་ལ་མང་པོ་ཡོད། དུ་ལ་མང་པོ་ཡོད། བསྟན་བསྟན་སོང་པ་ཅིག་ཁོང་གསུམ་སྐྱོད་ཀྱག་ཉེ་ན། སྐྱོད་པ་སང་ན་ཨ་གཉིས་པོ་ལ་ཁྲོ་པ་གཉིས་ཀ་ལ་ཞག་མ་གཅིག་གཅིག་གཉིས་ལ་ཁེན་ན་མཛོ་ཐོབ་ཀྱག་ལེ། མཛོ་ཐོབ་སེ་མཛོ་དེ་ཨ་མ་ན་རྩ་ལེ་པ་སང་ཡོངས། འབྲོག་མ་ན་མཛོ་རྒྱལ་ལ་འདུག་ཟེར་རེ། རིན་མང་ཉུང་ཅི་ཨ་ཟུག་ཅོ་ནང་འགྲིག་སེ་མཛོ་ཉོས་ཀྱག། ད་ཨི་མེ་མེ་བཀྲ་ཤིས་དཔལ་འབྱོར་ཙ་པིག་མ་ན་སྒོ་ཁྲག་ཅན་ནི་སྐྱོད་དེ་ད། ཡ་མ་ན་མཛོ་མ་ན་མང་སེ་ང་ཅན་ཅིག་རྩ་ལེན་ཙམ་ན་ཅི་བསམ་ནང་མ་ན་མ་འགྲིག་མ་འགྲིག་མ་ན། མཛོ་ཞག་མ་གཅིག་བུད་གཉིས་བུད་གསུམ་བརྩེགས་བུད་བཞི་བུད། མ་ན་མེ་མེ་མཛོ་མ་ན་མ་འགྲིག་ཀྱག་ཉེ་ན་ལེ། དེ་མི་འདུག་པ་ལ་དོར་ཉན་གྱི་མི་འདུག་པ། ཨ་རུ་ལྟ་ཆེན་མ་མི་འདུག་པ་ལ་དོར་ཉན་གྱི་མི་འདུག་པ། ཨ་རུ་ལྟ་ཆེན་མ་ཟེར་པ། མ་ན་སུ་རུ་དཀར་སེ་གང་མ་འཁོར་ཡང་མེ་མེ་ལེ་ཡ་མ་ན་མཛོ་ཡིག་མ་ན་མ་འགད་པ་སང་ན། དེ་ནས་ཨ་གཉིས་ཀ་ཧྲོ་བ་སྐྱག་ལོ། མཛའ་བོ་གཉིས་ཀ་ཁྲོ་པ་གཉིས་ཀ། ཅི་ཟེར་ན་ཅོ་ན་མ་ན་ད་མ་ན་ཉོ་ཆ་ཞིག་ཡིན་ན་མཛོ་ཡིན་པ། ང་ཞ་བསམ་ན་ནི་མ་ན་ཉོ་ཆ་ཞིག་ཡིན་ཐིག་མི་འདུག་མ་ན། ཨེ་ནི་ཙམ་ཅིག་བཟོས་སྟངས་ད་མ་ན་མ་ན། ད་དཀར་པོ་སྟངས་ནག་པོ་སྟངས་ཁྲ་བོ་སྟངས་ད་མ་ན། གསུམ་པ་སྟངས་བཞི་པ་སྟངས་ལྔ་པ་སྟངས་དྲུག་པ་སྟངས་བདུན་པ་སྟངས། མ་ན་མཛོ་ཁེ་ནང་མ་ན་སྣ་ཚོགས་སི་མཛོ་ཙམ་ཅིག་བཟོས་འདུག། དེ་ཚང་མའི་ནང་མཛོ་གཅིག་གཅིག་ཨ་ཅོ་ནང་མ་ན་མི་འགའ་ཆ་སྤོ་ཅི་ནས་ནི་ག་རེ་མ་ན། ང་ཞ་གཉིས་ཀ་ག་དེ་ཉོས། ད་ཉོ་ན་ཉོས་མེད་ན་ང་ཞ་ནི་ལོག་གོད་མ་ན་ཙམ་ཐག་པ་འདི་ན་འཁོར་རིན་འདུག་གོད་མ་ན་མ་ཆར་རྒྱལ་མ་ན་ལོག་སེ་ད། དེ་ས་འཁོར་རིན་འདུག་ཅ་ན། དག་ས་མ་ན་མཛོ་ཏུ་སི་ཀ་ཁྱེར་གོས་ཞག་མ་ཕ་ལན་ཅིག་ལམ་བོ་ལ་འཁོར་ཅ་ནོག། དེ་སྟིང་ན་ཨི་མཛོ་ངུན་ཁང་པ་རེ་ཁྱེར་རེ་སོས་རེ་བཏང་སེ་ཁོ་ཀར་གིལ་མཛོ་ཆག་ཁྲུ་ཆུའང་མ་མང་སེ་ཟ་ཅ་མིན། ང་ཏང་སྦང་མ་དེ་ཟུག་བཏང་ཅ་ད། དོ་ཚག་ལྗང་སེ་མཛོ་ཤེད་ཅིག་ཡུག་སེ་མལ་མལ་ཅིག་སོང་སེ་མིན་ནེ་སྤིད་ལ་ག་ན་འཐེན་ཅ་ན་ཅོ། ཅི་ཟེར་ན་ཅོ་ར། ཉོ་ན་ནི་ཉོ་ཟེར་མེད་ན་ནི་ཆད་ང་ཅ་ནི་ཧེ་ཟེར་པ་ཅིག་མེ་མེ་བཀྲ་ཤིས་དཔལ་འབྱོར་ལ་སྡང་སྤ། བ་རྐུན་མ་ངུན་དོ་མ་ཟེར་ཞིག་ཡང་ཇུ་ཇུ་ངུན་ད། དོ་ཟེར་ལོ་མེ་ལོ་པ་མ་ན་ཅི་ཟེར་ཨ་ན་ཡོང་སེ་ནང་མིང་ནང་མཛོ་ཉོ་བ་ལ་ཁྲོ་པ་ཅོ་སེ། ང་མཛོ་མ་ཐོབ་པ་ཆེ་ལ་ཁྱེད་ཅག་ནང་མེན་ཀན་མ་ཟེར་ཀུ་ཅོ་མ་བཏང་། ད་ཅི་ན་མེན་ན་ཨི་དེ་ཁྲེད་པོ་ལ་དེ་ངས་ཤེས་མཁན་ཡོད་མ་ན། ཧུ་སེན་ཟེར་ཤན་ཁོ། འོ་དེ་ཧུ་སེན་ལ་མ་ན་ཡོང་བོ་མ་ན་མཛོ་མ་ན་ཏེ་ཀ་ཅིག་ལྟ་ཆེན་ད། ཁོའི་རྒྱུད་པོ་བཟང་པོ་རེ་ཡང་ཡོང་བོ་མ་ན། ཟེར་པ་ཅིག། ཡ་རྒྱལ་བ་ཡིན་ནི་འབྲུ་ལང་ཡ་ཡོག་སྤེ་འབྲུ་ལང་ཟེར་པ་དེ་ནི་ད་ཡང་ཙ་པིག་སུ་རུ་ཀ་སྟེ་ན་ག་རེ་སྟག་ཡོག་ཅི་ཡ་ཁྲེད་ཅི་ཡ་ཡོད་པིན་ན་བསམ་མེད་ནར་ཅིག། ཚང་ཁ་འདི་ཀ་མཛོ་ལ་ལྟ་སོང་མེ་མེ་དཔལ་འབྱོར་ནང་ད་ཨ་ཚང་ཁ་སོང་པ་ཅིག་ཧུ་སེན་ཡོད་ཀྱག་ངེ་ན་ནི། ཤེས་སེ་ཙོག། ཤེས་ཁན་ཡིན་ཀྱག། ཡ་བ་ཨ་བ་དཔལ་འབྱོར་ཡ། ཡ་ཡོང་ས་བ་མ་ན་ག་ན་ཡོང་བ་བ་མ་ན་ཨ་བ་རང་ན་མ་ན་རིམ་པ་འདུག་ཡ་མ་ན། ཡ་ཁམས་བཟང་ཡིན་ན། བཟང་བཟོ་ཚང་མ་བདེ་སེ་ཡོད་ད། སྐྱིད་པོ་ད་ཡ་བ་ཡོད་པ་ཧུ་སེན་ཁྱེད་རང་ཁྲིག་ཡིན་ན་ཁྱེད་རང་ཡོད་ད་ཁྲ་ཕྲུ་གུ་སང་བདེ་མོ་ཡོད་ད་ཅི་ཡོད་ད་དེ་ཉིད་ཙམ་བཏང་སྤ་ཅིག། ཨེ་ནི་ཅི་ཡ་ཡོང་ཟེར་པ་སང་ན་ཅི་ཅི་བ་ཡོང་བ་ད། ཅི་ཡོད་ཁྱེད་རེ་འདི་ན་ཡོང་རྒྱུ་ཡང་། མཛོ་ཉོ་བ་ཡོང་སྤིན། ཡང་ཅི་བ་ཡོང་དེ་ཡོང་པ་ཟེར་པ་སང་ན་བ་ཡ་རྒྱལ་བ་བ། ནས་མཛོ་མ་ཐོབ་པ་ད་མ་ན་མཛོ་ན་མ་ན་མང་པོ་ཆན་པ་ད་དེ་ཚེ་ག་ཟེར་པ། མཛོ་མ་ན་འདུག་པ་ལ་མ་ན་མང་གད་པ་མ་ན། ཡོད་མེད་ལ་ཁྱེད་རང་མཛོ་ཁྱི་ཏང་རྒྱལ་བས་ང་སྒོ་ཤ་རག་པ་མཛོ་ཟེར་པ། མཛོ་ན་མ་ན་མ་མ་སྦུད་ཡོད་ད་བ་ཡ་ད་ན་མ་ན་མཛོ་མ་ང་ཅན་ཡོད་ད་ངེ་ལ་ཅི་ཅི་ཡོད། མ་ཤེད་ཅན་ནང་ཡོད་ད་ན་ལོའང་ནོན་ཡོད་མ་ན་དེ་ན་ཡ་ཉ་ཤིང་ཀལ་ཆོག་ཆོག་པོ་ཡོད་པ། མ་ན་རྒྱལ་ལ་ཡོད་པ་མཛོ། ད་ཡིན་ན་ཨ་བ་ར་མི་འགད་དེ་མཛོ་མ་ན། མ་ན་མི་འགད་པ་ད་བ་ན་མ་ན། མི་ཕན་མ་ན། ད་མ་ན་མཛོ་མ་ང་མི་སྟན་ཨ་བ་ན་མ་ན་མི་འགད་པ་མ་ན་ཨ་བ་ན། དེ་ས་དེ་ཀ་དར་བེག་ཐུང་ཡ། དེ་ཐུང་སེ་ནང་ཨ་བ་རང་མ་ན་ལོག་མ་ན་མགོ་རོག་ཏོ་སང་། མ་ན་མི་འགད་ཨ་བ་ར་མཛོ་ད་མི་སྟན་ང་མ་ན། སྔང་ལ་རྒྱུ་ཞིག་ག་ལ་ཡོད་མིན་ན། བ། ཅི་ཟེར་ཁྱེད་རང་ང་མིང་ན་ང་ན་ཧི་མི་ཤུག་པ་ཅན་ན་དེ་རུ་མཛོ་ཉོ་ཡོང་སེ་ནོག། མཛོ་ཨ་བ་ན་མི་དགོས་པ་མི་འགད་པ། མཛོ་ཤེད་ཅན་ཡོད་པ་ང་ཅན་ཡོད་པ། ན་སོ་ནོན་ཡོད་པ་ཉ་ཤིང་ཀལ་ཆོག་ཆོག་ཡོད་པ། ཨ་བ་ན་མི་དགོས་ན་ཅི་སྤེ་ར་ཞིག་བཏང་སེ་ཁྱེད་རང་། མཛོ་དགོས་སེ་ང་འདི་ག་ནན་བང་སེ་མེན་ནོ་ང་། ད་ལེ་འདུག་སེ་ཁྱེད་རང་འདི་ག་ཡོང་སེ་ནོ་སུ་རུ་ཀར་སེ་ཡ། སྟོ་ནང་མཛོ་ག་ན་ཟེར་པ། ཡ་ཨ་ཧུ་སེན་བོས། མ་ན་ང་ཅན་ཡོད་པ་ཨ་བ་མཛོ། བ་ལ་ཡོད་མ་ན་ཡ། མ་ན་ཧ་རམ། མ་ན་ང་ཅན་ཡོད་མཛོ་ན་མ་ན། མ་མི་འགྲིག་ཨ་བ། ཨ་བ་ར་མི་འགྲིག་པ་མ་ན། ཇུ་ཤ་བ་ཇ་མ་ན། ད་ན་མི་འགྲིག་པ་ཨ་བ་ར་མ་ན། མི་འགྲིག་པ་པ་ཡང་ཏང་བོར་ལ་དགོས་པ་མེད་པ་དེ་མཛོ་མ་ན། ང་མ་ན་མི་སྟན་པ་ད་ཕན་ཆད་མེན་མ་ན། ཡ་དར་བེག་ཐུང་ཡ་ཡ་ག་ན་ཡ་ན། ཟན་ཅིག་ཟ་ན་ཆོག། ཟོ་ག་ཟན་ཅིག་ཡང་མི་ཟ་ད་ཟ་ཅ་མི་དྲག་པ་ཇུ་མཛོ་སྟོ་ནང་། མེ་མེ་ད་ཨ་ཀ་སོང་སེ་ལོག་པ་ངེ་ན་ཨང་དམ་ཀི་བཏང་སྤ་སང་ན་ནི། སྤ་ཅིག། ཨེ་ནི་སྟོན་ཁྱེད་རང་མཛོ་ཅི་རག་མཛོ་སྟན་པ་ལ། མཛོ་རྒྱལ་པ་ཡོད་ཨ་བ་ར་མི་དགོས་ཡང་ཏང་བོད་ཀུན་ལ་མི་དགོས་པ་པ་ཅི་ནོག་བོར་ལ་མི་དགོས་ཤ་ཟེར་མཛོ་སྟོན་ནང་མཛོ་ཟེར་སྤ་ཅིག། མཛོ་ན་ཡོད་པ་ཨ་བ་ཡ། ཕ་ཏེག་ཡོད་པ་ཕ་ཏེག། རི་ཆོ་མེད་མ་ན་ཡང་ཏང་དེ་མཛོ་རི་ཆོ་མེད་མཁན་པོ་མ་ན་མི་དགོས་པ་པ་མ་ན། ད་མེ་མེ་སྡིག་པ་རིག་མ་ན་པད་མ་ཇུ་བུར་སོང་སེ་ཡོད་ཀྱག་པ་ཉེ་རང་ལེ་ཨི་མི་ངུ་ནི་ང་ཅག་ལོག་སེ་ཆེད་ཉོ་ན་ཉོ་དེ་མ་ཟེར་པ་སང་ན་པད་ད་ཅི་ཐོབ་ཅིག་ཁྲིད་དེ་ཆེན་བསམ་ཅག་ཟིག་ག་སླེབས་ཀྱག། ཧ། མཛོ་རྒྱལ་པ་ཡོད་ད། ཡོད་མཛོ་ན་མ་ན་རྒྱལ་པ་ཡོད་མ་ན་ཤེད་ཅན་ཡོད་རྒྱལ་ཡོད་མ་ན། ཕ་ཏེག་ཡོད་པ་ཨ་བ། མ་ན་ཡང་ཏང་མི་དགོས་པ་ཇུ་ཡོད། ལ་རྐུན་མ། ང་མཛོ་ཉོ་ཡོང་སེན། ད་ ཐོ་ར་སྤིད་ལ་ཞིང་སྔོར་དགོས་ཟེར། འཇིང་པ་ཡོད་དམ་མེད། འཇིང་པ་འདི་ཀ་གཉའ་ཤིང་ཁ་ཆས་པོ་འཇིང་པ་ཡོད་དམ་མེད། འཇིང་པ་ཡོད་ན་མ་ན་རི་ཆུ་བ་སང་ཁོའི་མགོའང་མེད་ན་འགྲིག་མ་ན་ང་ཟེར་ནག་ལོ། མ་ན་མེ་མེ་མ་བུར་སོང་ཀྱང་ཡིན་ན་ལེ། ཀུན་མ། མཛོ་ཕ་ཏེ་གེད་པ་རི་ཆུ་མེད་པ། འཇིང་པ་ཡོད་དམ་མེད། འཇིང་པ་གཉའ་ཤིང་ཁ་ཆས་སི་འཇིང་པ་འདི་ཀ་ཁ་ཆས་པོ། དོ་ཡོད་ན་མ་ན་མ་ན་ཁོའི་མ་ན་མ་ན་མགོའང་མེད་ན་འགྲིག་པ་ང་ཁྱེད་རང་མཛོ་སྟོན་ནང་ཟེར་ནག་ལོ་ཡིན་ན་ལེ། པ་ས་ན་མེ་མེ་མཛོ་སྟན་ནེ་མཛོ་ཕ་ཏེག་ཁྲིད་དེ་ཁྱོངས་ཀྱག་ཡ་ལེ། ད་མཛོ་ཕ་ཏ་ཟེར་ན་ཡང་ང་ད་མ་སྟོད་པ་ཀུན་ལ་ཧ་མི་གོ་བ་ས་མེད། ཅི་ཟེར་ན་རྡོ་ལོ་ཟེར་འདུག། ང་ད་སྟོད་ཀུན་ལ་མཛོ་ཕ་ཏ་ལ་རྡོ་ལོ་ཟེར་འདུག། ང་ཞི་ཤ་མ་ཁྱེད་ན་རི་ཆོ་མེད་མཁན་མགོ་རྡོབ་རྡོབ་ང་ཙོགས་ཟིན་ལོག་པ་ལེ། ཡུང་ལ་ཁྱེད་ན་ཅི་ཟེར་ལོག་ལེ། མཛོ་ཕ་ཏ་ཟེར་ཅན་ཡ་ལེ། སྟོད་ལ་རྡོ་ལོ་ཟེར་འདུག། སྐྱོད་པ་ས་ན་ཨེ་ནེ་མེ་མེ་ལེ་དེ་ནེ་མ་ན་པ་ཏ་ཆ་ཆ་སི་དུས་ལང་བ་མཛོ་ཨ་ཟུག་སོང་པ་ཨ་ངུ་ནི་སང་སྡང་སྤ་སང་ན། མ་ན་མེ་མེ་ཨ་དེ་ནེ་མི་ཉོ་ཁ་མེད་སོང་ཀྱག། དེ་ནེ་མེ་མེ་ལེ་མཛོའི་ཚུགས་ནང་རི་ཆོ་ནང་དེ་ཚང་མ་མ་དེ་ཚང་མ་མ་ལྟ། མཛོ་རྡོ་ལེགས་ཁྲིད་དེ་ཨ་ངུ་ན་མཉམ་པོ་ལོག་སེ་སྐྱོད་ཀྱག་ཡ་ལེ། ད་འོ་ད་ཙོགས་སི་ཁྱེད་ན་ང་འདི་ཏར་ཆ་ན་ཅི་ཆ་ན་ན་སུལ་ཆ་ན་རུང་ཆ་ན་ཉེ་ཞ་ན་སྐུ་ནུ་ལ་ཀུ་ལི། དེ་ནེ་ཡང་སྟིང་མ་རེ་སི་ཀ་ཡང་ང་ད་ཆུ་ཁོའི་མེ་མེ་བཀྲ་ཤིས་དཔལ་འབྱོར་ཁོང་རང་ད་རུང་ཅོག་མ་ན་ང་ད་ཏར་མ་ན་མང་པོ་ཡང་ཅིག་ཅིག་རོ་ཅན་ད་ཧེ་མི་ཤུག་པ་ཅན་པོ་མ་ཏར་ཅན་ཉོག་ཅན་ཨི་ཀ་ང་སྣ་ནེ་ཉེ་ཞ་རང་ཙ་ཡིག་ང་ཞུས་ཅན་མ་ན་ཆུང་ངུན་ངུན་ནང་ཕྲུ་གུ་ཆུང་ངུན་ངུན་ནང་མ་ཏར་ཅན་ཉོག་ང་ཨི་ཏུ་རག། མ་ན་ལོ་མང་པོའི་སྔན་ལ་ནོག། ད་ང་ད་དག་སེ་ལེ་བ་ཛ་ཌ་ཉེ་ན་ལེ་སྟག་མའི་ཁ་ཡོད་ས་ན། དག་ས་བ་ཛ་ཌ་སྟག་མ་ནོག་ཕ་ལ་དག་ས་མ་ནེ་སིལ་ལིང་མང་པོ་བཞེངས་སེ། དེ་ཀ་ཁྱེད་ན་ང་ད་ཧོ་ཊེལ་ནང་དེ་ཟུག་ད་ཊེག་སི་སི་ཊེན་ཌ་ཅོས་སེ་ནོག་ཅི་ནོག། ད་ལེ་དེ་ཀ་བ་ཛ་ཌ་ཡོང་ཅན་མ་སྔན་ལ་དག་ས། འོ་དེ་བ་ཛ་ཌ་དེ་ཀ་ན་ཡོད་ས་ན་ཉེ་ན་ལེ་ཤམ་མི་ཕྱོགས་ལ་J&K རོཌ་ཊྲན་སི་པོར་ཊི་བཱས་ཆ་ནོག་ཕ་ལེ། བཱས། འོ་དེ་བཱས་སི་ཀ་ང་ཡང་ལ་ཤི་ཡ་སླེབས་སེ་ཡོད་པ། ཧེ་མི་ཤུག་པ་ཅན་པ་ཕྲུ་གུ་གཉིས་འདུག་ཉེ་རང་ལེ་མ་ཆུང་ཙེ་རེ་མ་ཕྲུ་གུ་ཆུང་ངུན་ཆུང་ངུན་གཉིས། ཁོང་གཉིས་ཀ་ཁྱེད་ན་མ་ན་བོ་རིག་ཡིན་ན་ཏན་ནི་ར་བ་རོ་བེག་རྒྱང་སེ་ནང་ཐག་པེག་བཏགས་སེ། ཅིག་ཅིག་པོ་བཱས་སི་ཁེན་དོག་པི་ཀ་སོང་ཟེར་རྒྱབ་པོ་ན་འཐེན་འདུག། ཅིག་ཅིག་པོ་གཡོག་པོ་ན་ཐེམ་སྐས་ཀ་ན་འཛེགས་སེ་འཇིང་པ་ན་ཨི་ཟུག་ཟུག་ཅོ་ནེ་སྟེགས་འདུག་པ། ཨ་ན་ཨ་ཟུག་པོ་འདི་ངོས་པི་ཀ་ན་སྟེགས་པ་འདི་ངོས་པི་ཡང་ལོག་སོང་། འདི་ངོས་པི་ཡང་སྟེགས་བཏང་པ་འདི་ངོས་པི་ཡང་ལོག་སོང་པ། སྡིག་པ་རིག་ཆུང་ཙེ་འདུག་པ་ཕྲུ་གུ་མ་ན། ལྔ་པ་དྲུག་པ་ཡ་མང་པོ་སིལ་ཀ་ནི་ན་མ་ན་ལོ། 13 14 13 14 པ། ཡ་ 15 གིན་འགྲོ་ལོ། གཉིས་ཀ་ཆུང་ཙེ་འདུག། པ་ས་ང་ཚང་བ་བ་ནོ་ནོ་ང་ཡ་ཏུ་ཆུན་པ་ག་རེ་ག་རེ། ང་ཡ་ཏུ་ཆུན་པ་ཟེར་པ། ཡ་ཇུ་ཇུ་ཨ་ཅང་མ་ན། ཚུད་ཅིག་རང་འོ་བརྒྱལ་ཟ་རང་ཇུ་ཇུ་ཡ་མ་ན་ཏུ་ཏི་ན་ཆེ་ནི་ཏི་ན་ཆེ་འདུག་སེ་མ་ན་ཟག་མ་ཡིན་པ་རྟག་པོ་ལ་ལོ། ཡོད་པ་ཅིག། ཡ་ཡ་ཡ་ཟེར་ཡང་ཡང་རེ་ཡང་སྐུ་དེ་ཟུག་པ་སྟེགས་པ། དེ་ན་ཅིན་ལ་ནོ་ནོ་དུ་ཟེར་ནག་པ་སྟིང་མོ་ན་ཀ་སྟེགས་ཚ་ཡིན་ནང་། ཨ་ལུས་ཡིན་པ་ཨ་ཡང་རེ་ལོ། ཨེ་ནེ་ཅིན་ཡར་ཁྱི་ལ་ཨ་ལུས་ཅི་ཁྱེར་རེ་འདུག་ཟེར་ནག་པ། ཧེ་མི་ཤུག་པ་ཅན་མ་ན་ཁྲོན་པོ་ཆེད་པ་ལེ། མ་ན་གྲང་མོ་ཡོང་ཅན་པ། ངོ་ཆ་ཧེ་མི་སྤ་ས་ནི་ཕིད་སོང་སེ་ཡར་ལ་མི་ནི་འབྲུའང་ཟ་ཉན་ད་མེད་པ་ལོ་ཉན། ཨ་ལུ་ན་མ་མ་ན། ཧེ་མི་ཤུག་པ་ཅན་མ་ན་ཁྲོན་པོ་ཆེད་པ་ཅང་ལེ། མ་ན་གྲང་མོ་ཡིན་པ་ལེ། ང་ཅག་ཧེ་མི་སྤ་ལན་ཆགས་ཤན་ཚང་ཀ་ལ་མོ་ན་ཕིད་སོང་སེ་ཡར་ལ་མི་ནི་འབྲུའང་ཟ་ཉན་ད་མེད་པ་ཟེར་འདུག་པ་ཨ་ལུ་ལ་མ་ན། འོ་ཙོགས་སེ་ཏྲ་ཅན་ཆུ་ཀུན། དེ་ནེ་པན་ཅིག་ན་སྟག་ན་ཉེ་རང་ལེ་ཨ་ཅིག་ཅིག་པོ་བབས་སེ་ཡོང་སྟག་ཀན། ང་མ་ན་ཀར་ཧེ་མི་སྤ་ཡོད་ནང་ཧེ་མི་སྤ་ཕྲུ་གུ་ཡོད་ནང་ནག་ཏང་ཤོར་བའི་ཁྱ་ཁྱ་བེད་ཟེར་ཙམ་མ་ན། ང་ལྟ་སེ་འདུག་སྤ། ཨ་དེ་སྟག་ན་བབས་སེ་ཡོང་ཀན་པོ་བབས་སེ་ཀ་ན་བབས་སེ་ཡོང་སེ་ན། བབས་པོ་ལ་ཅ་ཀར་ཅིག་དྲངས་མ་ན་ཀི་ཁོ་མདུན་མུ་ན་སོང་སེ་རྒྱབ་པོ་ན་ཁོ་བ་སོང་སྤ། ཅི་ལྟེ་ལེ་ཟེར་ནག་པ་ཨ་ཅིག་ཅིག་པོ། ཏེ་པ་པུ་ལ་ཅིག་ལྟས་པ་ལ་དུ་ནི་ལོ། ཅི་འདུག་ཨེ་ནེ་ཟེར་པ། ཏེ་དུ་ནི་པ་པུ་ལོག་ཤིག་པི་ན་ཕུ་ཉུང་ཙེག་མེ་ལོག་བ་ལེ། ལོ་ཉེ་ན་སྤ་ཅིག་ཨི་མི་ཡང་ལྟས་སོང་ཨ་ཅིག་ཡང་ཅིག་པ། ཉུང་ཙེ་རིག་འདུག་ཧེ་ལ། ལོན་ཟེར་ན་ལ་བདེ་བར་བོ་ལ། རྒྱ་ངོ་ཤི་ཡ་ཆག་ཕུ་ལུག་ལོ་པར་ཀུན་མ་ལ། བ་སོ། དུ་ནི་ཕུ་ལོ་ཆ་ན། ཟུ་བ་ཁ་ཟུ་བ་ཆོག་ཟེར་ལོག་བ་སོ་ཉེ་ན་ལེ། ཕུ་ཉུང་སེག་འདུག་ཧེ་ལ། ལོན་ཟེར་བར་རྒྱལ་ལ། དེ་ཁོང་ཤི་ཡ་ཕྱག་ཕུལ་ལུག་ལམ་བར་གྱི་ཡ་ལོ་པ་མ་ན་བཱས་པོ་ཕྱག་ཕུལ་ལུག་ཟེར་ནོག་ད་ནི་པང་ཅར་སོང་སེ་ཨ་ན་ཁ་སྒུག་པ་ཆོག་ཟེར། ཡོད་པ་ཁོང་ཡིན་མ་ན་ཁོ་རང་ཆུ་རྒྱུད་ཡིན་ན་ག་ཟུག་ཤིག་ཡིན་ན་ཆུང་ཡིན་འགྲོ་ཆེན་མོ་ཡིན་འགྲོ། སྤེ་ར་མ་ཅ་ཅན་ནང་དེ་མ་ཏར་ཅན། མ་ན་ཨིན་ཌའི་རེཀ་སྤེ་ར་སལ་ཁན་ཅིག་ཡོང་འདུག་ཡ་ལེ། སྐྱོད་པ་ས་ན་ད་མ་ན་མང་པོ་མང་སེ་ཡང་རིང་མེད་ཆེ་ནག་དེ་ཕི་ཡ་བ་མང་པོ་མི་ཞུ། ཡིན་ན་ན་མཉམ་པོ་གྱེན་ན་ངེད་ཅག་ཚང་མ་ལ་སྙིང་ཐག་པ་ན་ཐུགས་རྗེ་ཆེ། བདེ་མོ་སད་ན་ལའིཀ་རེ་མཛད། ཅེ་ནལ་བོ་ལ་སབ་སི་ཀ་རའིབ་མཛད་ན་མ་མཛད་ན་འགྲོ་མཛད་ན་མཛད་ཡང་མ་རྒྱལ་ལ་ཡིན་ནང་། མང་སེ་ཆ་ལ་ཆོ་ལེ་ཆ་རུ་བ་དོན་དག་མེད་ཁན་ཟེར་འདུག་བ། ཡ་ཨི་ཙོགས་ཟེར་ན་སུ་ཀོ་ལ་ཕན་ཐོགས་ཤ་ཚང་འདུག་བ་ཅི་འདུག་དེ་སྐོར་ལའང་ཁ་བརྡ་ལམ་སྟོན་རེ་ལོན་རེ་མོལ་ལ་མཛད་ན་ཐུགས་རྗེ་ཆེ་ཞུ་ཡིན། ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས་ཚང་མ།